ເພິ່ນກຳມະການເພິ່ນນັບຈະຕຸປັດໄຈແລ້ວ ກໍຊິໄດ້ພາໄຫວ້ພະ ຮັບສິນ ຖວາຍພະ ຊິຈະເລີນສວດບົດຖວາຍພອນພະແລ້ວ ກໍຊິກ່າວຄຳຖວາຍ ແລ້ວກໍຮັບພອນກວດນ້ຳເນາະ ຄືກິດຈະກຳໃນພາກເຊົ້າ ໃນຊ່ວງພາກສວຍກໍເປັນການຟັງເທດຂອງພີ່ນ້ອງຊາວຂອງເຂດລັດສະໝີໂຄກສຳລານ ຕຳບົນໂຄກສຳລານ ໃນເທດສະການອອກພັນສາ. ມື້ແລງກໍລົງວັດລົງວາເດີ ມື້ແລງວຽນທຽນຈຸດປະທີບ ຖວາຍຜ້າຈຳນຳພັນສາ. ພໍ່ຜູ້ໃຫຍ່ເຮົາເພິ່ນກໍປະກາດຫົວກະຈາຍຂ່າວ ອາດຕະມາຟັງລາວເວົ້າຄື ເອະ ລາວເປັນນັກບວດເກົ່າບໍ່ ພໍ່ຜູ້ໃຫຍ່ບ້ານ ບໍ່ທັນໄດ້ຖາມຢູ່ ພໍ່ຜູ້ໃຫຍ່ບ້ານ ພໍ່ຜູ້ໃຫຍ່ບ້ານນີ້ເປັນນັກບວດເກົ່າບໍ່ ເຫັນເພິ່ນເວົ້ານັ້ນເອງ ເວົ້າພາສາພະຖືກນະ ເພິ່ນວ່າຜ້າຈຳນຳພັນສາ ລາວວ່ານີ້ຖືກ. ມື້ແລງນີ້ຖວາຍຜ້າຈຳນຳພັນສາ ຫຼືເປັນມື້ອື່ນ ມື້ຕອນເຊົ້ານີ້ຖືກບໍ່? ແຕ່ວ່າມື້ເຂົ້າພັນສານີ້ຖວາຍຜ້າອາບນ້ຳຝົນ ຖວາຍມື້ອອກພັນສານີ້ຜ້າຈຳນຳພັນສາ ພໍ່ຜູ້ໃຫຍ່ເພິ່ນເວົ້າຖືກເດ້ ມື້ເພິ່ນແຜ່ບຸນກັບພີ່ນ້ອງບ້ານດົງເຮົາ ມື້ນີ້ກໍຍາດໂຍມມາໃສ່ບາດນັບດ້ວຍສາຍຕາກໍປະມານ 300-400 ຄົນ. ເພິ່ນກໍໃສ່ບາດເຂົ້າສານອາຫານແຫ້ງ ໃສ່ດອກໄມ້ ໃສ່ຈະຕຸປັດໄຈ ແລ້ວກໍມາໃສ່ບາດເຂົ້າໜຽວບາດນີ້. ແຕ່ວ່າຢູ່ທາງບ້ານໝູ່ອາດຕະມານີ້ ພາກັນບິນພຸ້ນລະແມ່ 2 ໂມງເຄິ່ງ 3 ໂມງເຊົ້າພຸ້ນລະ 3 ໂມງເຊົ້າ 9 ນາລິກາ ໄດ້ເວລາທີ່ຊິໄປຢາມແມ່ນີ້ນະ ເພິ່ນຊິບິນທະບາດຍາມນັ້ນນະແມ່. ບິນຮອບແລກເພິ່ນຊິບິນປັດໄຈ ຮອບສອງບິນເຂົ້າສານ ບິນເຂົ້າໜົມ ຮອບສາມບິນເຂົ້າໜຽວເດ້ ຢູ່ທາງບ້ານ ແຕ່ວ່າບ້ານເຮົາເພິ່ນກະມີວິໄສທັດ ເພິ່ນຢ້ານພະເມື່ອຍ ເລີຍບິນຮອບດຽວເລີຍ ສ່ວນຍາດໂຍມກໍມາໃສ່ເຂົ້າໜຽວນຳກົ້ນເອົານີ້ ເພື່ອບໍ່ໃຫ້ມັນປົນກັນ. ຜູ້ລາງຄົນມາບໍ່ທັນ ໃສ່ເທິງເຂົ້າສານ ໃສ່ເທິງເຂົ້າໜຽວເດ້ ສະໄໝແຕ່ກ່ອນບໍ່ມີຖົງຫິ້ວເນາະແມ່ ບໍ່ມີຖົງພລາສຕິກ ເອົາກຳມືກຳໃສ່ ກຳໃສ່ນີ້ນະ ເອົາຊ້ອນຕັກ ເອົາຂັນນ້ອຍຕັກ ຜູ້ໃຈບຸນເພິ່ນກໍເອົາຂັນແບບວ່າຕັກ ຜູ້ໃຈບຸນຫຼາຍນະ ຜູ້ໃຈບຸນບໍ່ໃຄ່ຫຼາຍ ເອົາຊ້ອນຕັກ ຜູ້ໃຈບຸນນ້ອຍໆກໍເອົາມືຫຍິບເອົາ ຫຍິບເຂົ້າສານໃສ່ບາດ. ແຕ່ວ່າພີ່ນ້ອງວັດດົງເຮົານີ້ອຸດົມສົມບູນ ມີເທິງໄຮ່ມັນ ມີເທິງໄຮ່ອ້ອຍ ມີເທິງນາເຂົ້າ ມີເທິງຫ້ວຍໜອງ ກິນປາ ປານີ້ ໂອ້ ມັນມີຢູ່ຊຸມື້ ອຸດົມສົມບູນ ໄຂ່ ອາຫານການສັນທະສົງ ເທິງວັດປ່າວັດບ້ານກໍອຸດົມສົມບູນ ໄປບິນທະບາດ ແມ່ອອກກໍໃສ່ບາດຢ່າງດີ ລົດ